ນັກປາດ ນັກວິຊາການ ກູຣູຕ່າງໆ ອອກມາໃຫ້ຄວາມຮູ້ ສອນລູກສອນຫຼານວ່າໃຫ້ລະວັງຄົນແທງຂ້າງຫຼັງ. ພາກັນມອງວ່າຄົນແທງຂ້າງຫຼັງນີ້ເປັນຄົນບໍ່ດີ ເປັນຄົນທີ່ບໍ່ໜ້າຄົບ. ຈິງໆແລ້ວມັນກໍບໍ່ສະເໝີໄປເດ້ຄັບ. ການມອງຄົນນີ້ຕ້ອງມອງໃຫ້ຮອບດ້ານ ມອງໃຫ້ຄົບທຸກມິຕິ. ບາງເທື່ອຄົນທີ່ແທງຂ້າງຫຼັງນັ້ນ ເຂົາອາດຊິບໍ່ໄດ້ມີເຈດຕະນາຢ່າງອື່ນ ອາດຊິແທງດ້ວຍຄວາມລັກກໍໄດ້. ຢ່າງເຊັ່ນ ຄົນເປັນສາມີທີ່ລົງມືແທງ ບໍ່ວ່າຊິເປັນຂ້າງໜ້າ, ດ້ານຂ້າງ ຫຼືແມ້ກະທັ່ງຂ້າງຫຼັງ. ເຈດຕະນາຂອງຄຸນສາມີນັ້ນບໍ່ໄດ້ມີເຈດຕະນາເຄືອບແຝງຢ່າງອື່ນເລີຍ, ມີພຽງເຈດຕະນາດຽວເທົ່ານັ້ນທີ່ເຮັດລົງໄປ, ນັ້ນກໍຄືຕ້ອງການໃຫ້ຄົນທີ່ຖືກແທງນັ້ນມີແຮງ. ແລະທີ່ສຳຄັນ ພໍຈາກລົງມືທຳລົງໄປແລ້ວ ຄົນທີ່ຖືກແທງນັ້ນກໍບໍ່ໄດ້ໂກດໄດ້ກຽດຊ້ຳບໍ່ໜຳ, ລຸກໜຶ້ງເຂົ້າແຕ່ເດິກ ຍິ້ມປຸ້ຍ.